ܦܘܪܣܐ ܕܦܠܓܐ ܕܨܘܡܐ ܪܒܐ، ܡܚܘܝܐ ܝܠܗ ܥܡܢ ܐܬܘܪܝܐ ܚܕ ܡܢ ܥܝܕ̈ܐ ܦܝܫܢ̈ܐ ܐܣܝܪ̈ܐ ܒܨܘܡܐ ܪܒܐ. ܡܢ ܐܢܝ ܥܝܕ̈ܐ ܒܘܫ ܡܫܡܗ̈ܐ، ܥܝܕܐ ܕܡܦܠܘܝܐ ܝܢ ܦܠܘ، ܕܦܐܫ ܥܒܝܕܐ ܓܘ ܚܕܒܫܒܐ ܕܐܪܒܥܐ ܕܨܘܡܐ ܪܒܐ. ܫܠܡܐ ܠܘܟܘܢ ܘܥܐܕܐ ܕܦܠܘ ܠܟܠ ܣܘܪ̈ܝܐ ܕܡܫܝܚܐ ܗܘܐ ܒܪܝܟܬܐ. ܘܐܚܢܝ ܕܓܘ ܕܐܕܝܘܡ ܓܘ ܥܕܬܐ ܕܡܪܝ ܓܝܘܪܓܝܣ ܟܒܪܘܫܟܐ، ܐܝܟ ܥܒܕܐ ܚܕ طقس ܡܢ طقس ܕܥܒܕܚ ܠܗ ܒܫܢ̈ܐ ܕܝܚܠܦ ܠܢ ܡܢ ܒܒܘ̈ܬܢ، ܝܠܗ ܕܚܟܕܐ ܕܦܠܘ ܥܒܕܚ ܠܗ ܬܐ ܬܡܠ. وإن شاء الله ܒܚܝܠܐ ܕܐܠܗܐ، ܐܝܟ ܕܐܡܝܪܗ ܗܘܝܐ ܚܕ ܝܘܡܐ ܬܐ ܕܐܘܐ ܫܝܢܐ ܘܫܠܡܐ ܕܐܘܐ ܥܦܪܐ ܕܝܠܗ ܒܪܝܐ ܠܐ ܝܗܘܐ ܡܢܕܝ، ܗܘܝܐ ܚܐܪܬܐ ܟܠܢ إن شاء الله يا رب. ܐܕܝܘܡ ܡܬܐ ܠܢ ܩܡܚܐ، ܘܕܪܐ ܠܢ ܗܝܠ، ܘܕܪܐ ܠܢ ܡܠܚܐ، ܐܕܝܘܡ ܒܫܪܚ ܕܪܚ ܡܫܚܐ، ܘܒܬ ܓܒܪܚ ܐܘܐ ܠܝܫܐ، ܘܒܪܝܫܚ ܠܗ، ܘܡܬܚ ܠܗ ܬܡܐ ܒܚܡܐ، ܘܒܚܙܝܬܘܢ ܝܠܗ ܕܐܟܝ ܥܒܕܚ ܠܗ، ܘܡܘܕܝ ܒܚܫܚ ܠܗ. ܒܚܫܚ ܠܗ طبعا ܡܪܬܘܚܐ ܒܓܘܙܐ. طبعا ܦܪܚܚ ܠܗ ܠܝܫܐ ܬܐ ܕܝܕܥܚ ܕܘܗܢܐ، ܡܫܚܐ ܟܡܐ ܕܪܐ ܠܢ. طبعا ܐܢܐ ܠܐ ܝܕܥܢ ܕܚܕܟܡܐ ܒܥܝ ܠܗ ܡܫܚܢ̈ܐ، ܘܐܢܐ ܐܡܪܢ ܐܝܟ ܕܝܗ، ܝܥܢܝ ܚܕܟܡܐ ܡܢ كوليسترول ܘܐܢܝ ܡܢܕܝܢ̈ܐ، ܕܪܝܢ ܡܫܚܐ، ܒܣ ܕܘܩܢ ܠܗ، ܦܐܫ ܠܗܘ قياس ܗܐ ܗܝܐ، ܒܣ. ܣܒܒ ܟܠܢ ܐܘܚ ܦܝܫܐ كوليسترول. ܟܕ ܩܝܡܐ ܝܡܐ ܒܗܕܪܬܐ ܕܠܝܫܐ ܕܬܟܪܬܐ، ܘܡܬܒܐ ܓܘܗ ܩܝܣܐ ܙܥܘܪܐ ܡܢ ܕܠܝܬܐ ܕܥܢܒ̈ܐ، ܘܪܒܐ ܓܗ̈ܐ ܗܘܐ ܥܠ ܨܘܪܬܐ ܕܨܠܝܒܐ ܡܩܕܡ ܒܫܠܬܐ ܓܘ ܬܢܘܪܐ. طبعا ܥܒܕܚ ܠܗ ܐܢܝ ܟܠܝܟܐ ܘܕܪܚ ܓܘܝܗܝ ܬܠܬܐ، ܕܪܚ ܬܠܬܐ ܨܠܝܒܢ̈ܐ، ܣܒܒ ܬܠܬܐ جوائز ܓܝܒܚ، ܬܐ ܕܐܢܝ ܕܝܠܗ ܐܢܫ̈ܐ ܓܘܪ̈ܐ بعمر، ܘܐܢܝ ܕܝܠܗ شباب وشابات ܘܐܚܪܢܐ ܬܐ ܝܠ̈ܐ ܙܥܘܪ̈ܐ. ܦܐ ܡܬܠܩܚ ܠܗ ܒܝܗܝ، ܦܐ ܐܬܝ ܫܩܠܝ ܘܟܠ ܡܢܝܗܝ ܦܠܛܐ ܐܘܐ ܨܠܝܒܐ ܓܘ ܐܘܐ ܟܕܐ، ܫܩܠ ܚܕ هدية ܡܢ ܥܘܡܪܐ. ܦܠܘ ܗܘܠܗ ܐܬܝܬܐ ܡܢ ܒܒܘ̈ܬܢ ܚܠܝܦ ܠܢ، ܒܒܐ ܕܒܒܘ̈ܬܢ. ܠܐ ܝܠܗ ܕܐܕܝܘܡ ܬܡܠ. ܘܝܠܗ ܐܝܟ ܕܐܡܪܚ ܦܠܓܐ ܕܨܘܡܐ، ܘܝܕ ܒܓܢܚ ܨܘܡܐ ܝܗܒܬ ܗܝܪܬܐ ܬܐ ܐܢܫܐ ܡܢ ܚܛܝܬܐ ܘܡܢ ܟܠ ܡܢܕܝ ܕܒܪܢܫܐ ܕܝܠܗ ܣܪܝܐ. ܐܝܡܢ ܚܫ ܠܗ ܒܐܘܐ ܦܠܓܐ ܙܝܠ ܠܗ. ܘܦܠܘ ܝܠܗ ܝܥܢܝ ܐܢ ܝܡܨܬ ܕܘܩܬ ܓܢܘܟ ܠܐ ܗܘܐ ܚܕ ܐܢܫܐ ܦܝܫܐ. ܝܥܢܝ ܗܘ ܓܘܪܐ ܙܝܠ ܠܗ ܣܒܒ ܕܝܗ ܐܝܬܠܢ ܚܕܒܫܒܢ̈ܐ ܕܨܘܡܐ ܟܠܗ ܚܘܫܒܢܐ ܝܠܗ. ܝܥܢܝ ܕܐܝܬܠܢ ܚܕܒܫܒܐ ܕܚܘܪܙܘܠܐ ܘܛܦܫܘܠܐ ܘܩܛܥ ܫܪܐ ܝܠܗ. ܝܥܢܝ ܐܝܬܠܢ ܐܦ ܚܕܒܫܒܢ̈ܐ ܟܠܗ ܡܢ ܪܫ ܨܘܡܐ ܒܢܝܐ ܝܠܗ ܘܒܫܡܐ ܝܠܗ ܗܠ ܐܝܓܗ ܕܦܐܫ ܥܐܕܐ ܕܩܝܡܬܐ ܕܡܪܢ، ܡܪܢ ܝܫܘܥ ܡܫܝܚܐ. ܫܠܡܐ ܠܘܟܘܢ. ܐܚܢܝ ܐܕܝܘܡ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ، ܓܘ ܢܘܗܕܪܐ، ܓܘ ܒܪܘܫܟܐ، ܒܫܝܢܐ ܝܬܘܢ ܐܬܝܐ ܟܠܘܟܘܢ. ܐܘܚ ܡܪܙܘܓܐ ܩܐ ܩܘܕܡܐ ܐܠܘܡܢܬܐ ܕܗܘܐ ܠܢ ܦܠܘ. ܦܠܘ ܐܚܢܝ ܐܝ ܡܫܪܚ ܨܘܡܐ، ܟܐ ܨܝܡܚ، ܚܕܟܡܐ ܨܝܡܝ ܚܕܒܫܒܐ، ܬܪܘܫܒܐ، ܟܐ ܨܝܡܚ. ܐܝܓܗ ܕܦܐܫ ܦܠܓܐ ܕܨܘܡܐ، 25 ܝܘܡܢ̈ܐ ܟܐ ܥܒܪܝ، ܟܐ ܥܒܕܚ ܠܢ ܦܠܘ. ܐܝܐ ܥܐܕܬ ܡܣܒܢ ܘܐܢ ܕܩܕܡܬܐ ܗܘܚ ܫܩܝܠܐ ܠܗ. ܕܐܟܝ ܕܐܡܪܚ، ܝܥܢܝ ܡܢ ܩܕܡܬܐ ܥܒܕܚ ܠܗ، ܕܟܐ ܡܛܚ ܠܗܘ ܝܘܡܐ ܕ25، ܐܝܬܠܢ ܐܝܐ ܥܐܕܬ ܕܐܝܐ ܐܡܪܚ ܦܠܘ. ܥܒܕܚ ܚܕ ܟܕܐ، ܘܟܐ ܡܬܚ ܓܘܗ ܚܕ ܩܝܣܐ، ܐܘ ܡܬܚ ܐܘ ܝܗܘܐ ܫܟܠܐ، ܠܐ ܐܡܪܚ ܨܠܝܒܐ ܝܠܗ، ܝܗܘܐ ܥܒܝܕܐ ܠܗ ܩܝܣܐ ܡܚ ܪܘܫܡܐ ܕܨܠܝܒܐ، ܘܟܐ ܡܬܚ ܠܗ، ܚܕܟܡܐ ܟܐ ܡܬܝ ܠܗ ܓܘ ܦܪܬܩܠܐ، ܝܥܢܝ ܐܡܪܝ ܒܣܢܝ، ܘܚ ܡܬܘܝܐ ܩܝܣܐ ܓܘ ܦܪܬܩܠܐ، ܐܚܢܝ ܥܒܕܚ ܗܘܐ ܠܗ ܡܢ ܩܕܡܬܐ ܟܕܐ، ܘܥܒܕܚ ܠܗ ܘܚܙܚ ܩܐ ܡܢܝ ܦܠܛ، ܐܝ ܡܩܛܩܛܚ ܠܗ، ܘܟܠ ܚܕ ܫܩܠ ܣܗܡܐ ܕܝܗ، ܘܚܙܚ ܩܐ ܡܢܝ ܟܐ ܦܠܛ ܘܟܐ ܙܒܢܝ ܠܗ ܚܕ ܫܘܟܢܐ ܒܐܝܐ مناسبة. ܒܣ ܐܚܢܝ ܐܘܐ ܚܕ ܡܢܕܝ ܕܐܟܝ ܕܐܡܪܚ ܒܣ ܬܘܚܪܘܢܝܐ ܝܠܗ، ܬܐ ܒܢܘܢ̈ܢ، ܢܘܓ̈ܢ، ܐܝܟ ܕܩܝܡܝ ܒܗܘ ܡܢܕܝ ܒܬܪܢ، ܥܒܕܝ ܠܗ ܐܘܦ ܐܢܝ. ܘܟܐ ܠܝܫܚ ܠܝܫܐ، ܘܟܐ ܕܪܚ ܓܘܗ ܩܢܐ، ܘܥܒܕܚ ܠܗ ܡܪܬܘܚܐ، ܘܨܘܡܐ أهم شي، ܠܐ ܡܬܚ ܡܢܕܝ، ܝܥܢܝ حيواني ܓܘܗ، ܗܘ ܕܨܘܡܐ ܝܠܗ. ܘܒܒܝ ܐܠܗܐ ܡܩܒܠ ܠܗ إن شاء الله ܡܢ ܟܠܗ. ܘܒܐܢܝ ܝܘܡܢ̈ܐ ܒܪܝܟܐ ܕܐܡܪܚ ܕܨܘܡܐ ܒܒܝ ܐܠܗܐ ܚܝܪ ܐܒܢ، ܘܒܚܝܠܐ ܕܡܫܝܚܐ ܘܡܪܬܝ ܡܪܝܡ ܘܡܪܝ ܓܝܘܪܓܝܣ، ܚܕ ܫܝܢܐ ܘܫܠܡܐ ܕܪܐ ܓܘ ܐܬܪܢ. ܐܝܐ ܕܐܟܝ ܠܝܫ ܠܗ ܐܕܝܘܡ، ܝܥܢܝ ܗܘ ܠܚܡܐ ܝܠܗ، ܗܘ ܩܘܪܒܢܐ ܝܠܗ، ܕܐܟܝ ܕܐܡܪܚ ܪܒܝ ܩܫܐ ܐܝܡܢ ܩܪܘ ܠܢ ܩܘܪܒܢܐ ܝܠܗ، ܝܥܢܝ ܒܥܝܚ ܗܘܐ ܚܕ ܫܝܢܐ ܘܫܠܡܐ ܓܘ ܕܐܘܐ ܐܬܪܐ. ܐܬܝܬܘܢ ܒܫܝܢܐ ܘܒܣܝܡܐ ܪܒܐ. طبعا ܐܘܐ ܡܪܬܘܚܐ ܝܠܗ، ܓܘܙܐ، ܘܡܫܚܐ نباتي طبعا، ܘܩܡܚܐ ܝܠܗ، ܘܚܕܟܡܐ ܟܫܝܟܪܐ ܝܠܗ. ܘܐܝܐ، ܝܥܢܝ، ܐܚܢܝ ܐܝܬܠܢ ܐܟܐ ܓܘ ܕܐܘܐ ܥܘܡܪܐ ܪܒܐ ܒܥܝܚ ܠܗ ܡܪܬܘܚܐ ܚܠܬܘ ܦܪܝܕܐ، ܪܒܐ ܒܣܝܡܐ ܝܥܒܕܐ ܠܗ، ܛܥܡܐ ܝܥܒܕܐ ܠܗ ܪܒܐ ܪܒܐ. ܦܐܘܐ ܝܥܒܕܚ ܠܗ ܡܢ ܕܐܢܝ ܒܚܫܚ ܠܗ ܟܕܐ ܕܝܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚ ܩܘܕܫܐ ܡܚܝܢܐ، ܒܬܠܬܐ ܩܢܘܡ̈ܐ ܒܚܕ ܓܢܐ، ܡܢ ܥܒܕܘ ܥܝܢܐ. ܚܠܨ ܠܢ ܣܛܢܐ، ܒܙܒܢܐ ܕܥܘܩܢܐ، ܥܒܕܐ ܕܝܡܝ ܦܝܫܢܢܐ، ܚܘܢܢ ܠܝ ܡܣܟܢܐ. ܘܒܐܗܐ ܦܘܪܣܐ ܦܝܫܠܗ ܡܘܩܝܡܐ ܩܘܕܫܐ ܬܘܕܝܬܢܝܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ، ܒܪܫܢܘܬܐ ܕܐܒܐ ܫܐܘܠ ܝܘܢܢ، ܒܗܕܪܬܐ ܕܡܢܝܢܐ ܡܢ ܡܗܝܡܢ̈ܐ. ܘܒܬܪ ܒܫܠܬܐ ܕܠܚܡܐ، ܦܐܫ ܦܪܝܡܐ ܠܩܛܥ̈ܐ ܫܘܝ̈ܐ ܒܝܢ ܗܕܡ̈ܐ ܕܒܝܬܘܬܐ، ܕܡܫܪܝ ܟܠܝܗܝ ܒܛܥܝܐ ܓܘ ܣܗܡܝܗܝ ܥܠ ܩܝܣܐ ܙܥܘܪܐ. ܠܦܘܬ ܝܪܬܘܬܐ ܥܡܡܝܬܐ، ܡܢܝ ܕܩܢܐ ܥܠ ܐܗܐ ܩܝܣܐ ܒܬ ܗܘܐ ܡܒܘܪܟܐ ܘܡܪܓܪܐ ܛܒܐ ܒܡܬܚܐ ܕܫܢܬܐ. ܐܢܐ ܝܘܢ ܫܡܫܐ ܡܪܟ، ܡܪܥܝܬܐ ܕܡܪܝ ܓܝܘܪܓܝܣ ܕܒܪܘܫܟܐ. ܐܕܝܘܡ ܝܠܗ ܦܠܓܘܬܐ ܕܨܘܡܐ، ܐܝܟ ܕܝܠܗ ܥܕܬ ܟܠ ܫܢܬܐ ܓܘ ܕܐܗܐ ܝܘܡܐ ܟܩܝܡܝ ܐܢܫ̈ܐ ܒܐܗܐ ܡܢܕܝ، ܝܥܒܕܝ ܕܐܟܝ ܢܝܫܢܩܐ ܕܨܠܝܒܐ ܕܩܝܣܐ ܝܗܘܐ، ܘܝܕܪܝ ܠܗ ܓܘ ܠܚܡܐ ܗܘܐ ܝܢ ܟܕܐ، ܘܝܢܦܠܝ ܠܗ ܛܐ ܟܠ ܦܠܛܐ ܝܫܩܠܝ ܗܕܝܐ. ܗܝܓܗ ܐܝܐ ܝܠܗ ܚܕ ܛܘܦܣܐ، ܐܝܢܐ ܠܐ ܝܠܗ ܐܣܝܪܬܐ ܥܕܬܐ، ܝܠܗ ܚܕ ܛܘܦܣܐ ܝܥܒܕܝ ܗܘܘ ܠܗ ܐܢܫ̈ܐ ܕܩܕܡܬܐ ܓܘ ܡܬܘܬ̈ܐ. ܘܗܕܟܐ ܝܦܐܫ ܡܦܘܠܝܐ ܩܐ ܟܠ ܦܠܛ ܝܫܩܠ ܗܕܝܐ. ܗܘܝܬ ܒܣܝܡܐ ܪܒܐ ܢܘܗܕܪܐ TV ܕܝܬܘܢ ܡܫܪܘܟܐ ܡܢܢ ܘܟܠ ܙܘܝܚܐ ܘܟܠ ܥܕܢܐ. ܘܐܠܗܐ ܩܒܠ ܨܘܡܐ ܕܟܠܘܟܘܢ. ܐܗܐ ܥܝܕܐ ܫܦܝܪܐ ܝܠܗ ܣܗܡܐ ܚܝܐ ܡܢ ܥܘܗܕܢܐ ܕܥܡܢ ܐܬܘܪܝܐ، ܕܦܐܫ ܝܪܝܬܐ ܘܡܚܘܡܝܐ ܡܢ ܝܘܒܠܐ ܠܝܘܒܠܐ، ܕܗܘܐ ܗܕܝܪܐ ܓܘ ܒܬܘܬ̈ܢ ܗܠ ܐܕܝܘܡ ܝܘܡܐ.